မင်္ဂလာပါခင်ဗျာမဲ့အိမ်မြန်မာ channel ကနေညစဉ်တင်ဆက်ပေးနေကြဖြစ်တဲ့မြန်မာဝိညာဉ်လောကတရေတစီဇာတ်လမ်းများစီစဉ်စတင်မှုချိန်ကြာရလိုလာပင်ပါပြီဒီညတင်ဆက်ပေးမယ့်ဇာတ်လမ်းလေးရဲ့နာမည်ကတရေနှစ်ကောင်နဗန်းဘွဲဆိုတဲ့ဇာတ်လမ်းလေးကိုကျွန်တော်အောင်ကိုကိုကတင်ဆက်ပေးသွားတော့မှာပဲဖြစ်ပါတယ်ကျုပ်နာမည်ကဖိုးတော်ကျုပ်နေတဲ့ရွာကမြောက်ချောင်ချောင်မှနေတာကျုပ်ရွာကမျိုးနဲ့နေနဲ့လှမ်းဝေးတယ်။ကားလည်းငါမမောက်သေးတော့မျိုးကိုသွားမယ်ဆိုရင်လှိမ့်နဲ့သွားရင်သွားမသွားရင်နွားလေးနဲ့သွားရတာ။မျိုးကိုသွားမယ်ဆိုရင်မနက်၄နာရီလောက်ထပြီးလှဲကောက်ပြီးတော့လိုက်မဲ့လူတွေကိုတခါလဲစု။၅နာရီလောက်ရွာကနေထွက်လာပြီးမနက်၁၇နာရီလောက်မှမျိုးကိုရောက်ပြီ။လိုအပ်တာတွေဝယ်ကြချမ်းညာနဲ့ရွာပြန်ရောက်တော့ညနေ၆နာရီလောက်ရှိပြီ။ကျုပ်တို့တော့ကနေမျိုးကိုအဲ့လိုသွားပြီးဝယ်ကြချမ်းညာတာပါဗျာ။အဲ့တော့ကျုပ်တို့ရွာကမျိုးချောင်ရွာဆိုတော့တောင်ချောင်ချောင်ဆိုတာလဲရှိသေးတယ်တကယ်တော့မြောင်းနဲ့တောင်ဆိုတာဆက်ညင်မှာရက်လေအဲ့တော့ဘောဟာရာရပဲမြောင်းနဲ့တောင်ကကွဲနေတာမဟုတ်ပဲနဲ့မြောင်းချောင်ရွာကရွာသူရွာသားတွေနဲ့တောင်ချောင်ရွာသူရွာသားတွေကလည်းမတက်ကြဘူးအပြိုင်ဆိုင်လို့လေကြေးရွာဘောလုံးမွေးတွေကျင်းပချင်းရောင်းရင်လဲမြောင်းချောင်ရွာနဲ့တောင်ချောင်ရွာကပြိုင်ဆိုင်မှုပြင်းထန်တယ်လို့ရံပွဲလဲခဏခဏနှွှဲရတယ်ဒီနေ့တော့မြောင်းချောင်ရွာမှာအစည်းအဝေးထိုင်ရတယ်ကျုပ်တို့ရွာသူကြီးကဥမောင်လာတဲ့အိမ်တယောက်အစည်းဝေးတက်ဖို့ခေါ်တော့ကျုပ်ကကျုပ်အိမ်အတွက်အစည်းအဝေးတော့တက်တယ်ကျုပ်တကြီးရင်ရောက်တော့လူတော်အတော်ဆုံးနေပြီကျုပ်ရောက်ပြီးခဏကြာတော့လူလဲဆုံးပြီတကြီးကစပြီးပြောတယ်ဒီနေ့မဟုတ်ကြမှာကြီးရောက်ဘောလုံးဝက်ရှိတယ်အဲ့ဒီတော့ရွာတွေကကာလာသားတွေဘောလုံးဝက်အတွက်ကျုပ်တင်ပြင်ဆင်ရအောင်လို့ခေါ်ပြောတာတကြီးစကားဆုံးတော့ရွာတွေကကာလာသားကောင်းဆောင်ကိုဘူကဟာမိုက်တယ်ဗျူကျုပ်တို့ကလည်းအဲ့ဒါကိုစောင့်နေတာဗျပြီးကြတဲ့နှစ်ကဟိုးဘွားရကောင်လေးကျုပ်တို့ကိုလှုပ်သွားတာပြန်လက်စားချက်ရင်းနေတာကိုဘိုးကအဲ့လိုပြောတော့ရွာထဲမှာကြောင်တောင်လိုနေတဲ့မောင်ထိန်ကဟာကိုဘိုးဟိုးဘွားရကလူတွေကခမည်းကိုလှုပ်သွားတယ်ဟုတ်လားဟာဗျာခမည်းမဟုတ်လို့ဗျာအဲ့တော့မှကိုဘိုးကသူ့စကားကိုဟိုမြောက်တီမြောက်ဖြစ်သွားတာကိုသဘောပေါက်ပြီးတော့ဟဲ့ကောင်ကထိန်မင်းပေါက်ကြရတယ်ရှောက်မပြောမနေနဲ့ကိုဘိုးကမန်းကန်းထပြောလိုက်တဲ့စကားကြောင့်တကြီးကဘေးကလူတွေပါသဘောကျပြီးတော့ဟားတက်ရကြတော့တယ်။ပြီးမှတကြီးကကဲကဲရုံးနောက်လုံးမနေရနဲ့တော့အခုငါပြောတဲ့ဘောလုံးပွဲကိစ္စကိုစီရင်ညတော့ဒီနှစ်ကတော့ဟိုတောင်ချောင်ရွာကိုနိုင်မဖြစ်မယ်။တကြီးပြောပြီးတော့အစည်းအဝေးကပြီးသွားတယ်။ညနေကျတော့ရွာပြင်ထမ်းတော့မှမင်းပြောတာကျင်းတယ်လို့လား။ဟာကျင်းတယ်ပါလေဆိုကွာ။ငါကမကျင်းတယ်ပဲနဲ့ပြောမလားကွာ။ရွာတွေကလူပြုံနှစ်ယောက်ထုံးဦးနဲ့မောင်ထွေးထိုင်ရင်တောင်ရင်ပြောနေကြတာကျုပ်ကလည်းညနေဆောင်တော့အားနေတာနဲ့ရွာပြန်ထမ်းတော့ပဲထွက်လာတာကျုပ်ကိုတွေ့တော့ဟာဖိုးတော်လာပါဦးကွာထိုင်ရင်လေးပါလေတောက်ပါအောင်မင်းလည်းနော်ဒီဘက်မလာတာကြာပြီကျုပ်ကိုထုံးဦးကလှမ်းခေါ်ရင်ပြောတာအေးဟုတ်တယ်ကွာငါတို့ကမင်းကိုသတိရနေတာမောင်ထွေးကပါဝင်ပြောတော့ကျုပ်လည်းဝင်ထိုင်ပြီးတော့ထိုင်ရင်တောင်ရင်နဲ့စကားသမီးပြောပြကြတယ်။ဖိုးတော်တို့ရွာနဲ့ဟိုဘက်ရွာကဘောလုံးဝက်ရှိတယ်လေကွာ။အဲ့ဒါမင်းဝင်မကန်ဘူးလား။မောင်ထွေးကကြုတ်ကုန်မေးတယ်။ဟာမကန်လို့ရမလားကွာ။ဒီနှစ်ကတော့နိုင်အောင်ကန်ရမယ်။ပြီးခဲ့တဲ့နှစ်ကရှုံညိုကိုပြန်ဆက်ရမယ်ကွာ။ကြုတ်ကအဲ့လိုပြောတော့မောင်ထွေးကဟာဖိုးတော်အဲ့တောင်ချောင်ကောင်တွေကဘောလုံးကန်တာဆရာကြီးတွေကွာ။ငါတို့နိုင်ဖို့ကမလွယ်ဘူး။မောင်ထွေးကဝင်ပြောတော့ဟာမောင်ထွေမင်းကလည်းညံ့လိုက်တာကွာမနှစ်ကမင်းတို့တေချာကြည့်မလားငါတို့ရွာနဲ့ကန်တော့ကိုဘူကကန်သွင်းလိုက်တဲ့ဘောလုံးကတောင်ချောင်ဘက်ကကိုတဲ့ကိုတမ်းပြီးဝင်သွားတာဒါပေမဲ့ကိုတဲ့ရောက်မှပဲဘေးကိုကြွေသွားတာမင်းတို့သတိထားမိလားဟာဟုတ်တာပေါ့ဗျမောင်ထင်ပြောမှတေချာစဉ်းစားမိတယ်တကယ်ကြီးဗျအဲ့ဒီတုန်းကကာလာသားကောင်းဆောင်ကိုဘူကန်လိုက်တဲ့ဘောလုံးကတောင်ချောင်ဘက်ကိုတဲ့ကိုတမ်းဝင်သွားပေမဲ့လေကိုကရောက်မှဖေးကိုဝေ့ပြီးသွားတာအဲ့ဒါကြောင့်ပဲကျွတ်တို့ခိုးမရပဲနဲ့ရှုံးသွားတာအခုမောင်ထိန်ပြောမှဒေထားမိတာဗျအေးကွာငါထင်တော့သူတို့တခုလှုပ်ထားလာမသိဘူးကွာဟေးမင်းဘာကိုဆိုလိုတာလဲကွာမင်းဟာကလည်းကွာဟိုမရောက်ဒီမရောက်နဲ့ကျုပ်ကလည်းစိတ်မရှိနေတော့ပြောပေါ့ဗျအဲ့ဒီတော့မှမောင်ထိန်ကဒီလိုကွာငါစိတ်ထင်တော့သူတို့အောက်လန်းနေပါလိမ့်နဲ့များသူတို့ခိုးကိုကာထားလာလို့ဟုတ်တော့တယ်ကွာဟုတ်တော့တယ်
มองถือกับว่าเท่ากันละดอกเจ้ากันเลยนี่บอกว่าตู้ได้แค่ไปไอ้หลุมอยู่กาทาลามาทาลาตีอ๋อไปรู้เรื่องยังเลยเจ้ากันไม่รู้มองถือกับหาผู้รอไม่งั้นเราไปหนักกว่าทุกอย่างในตอนยังกูสัตว์อะไรแล้วนะก็ทุกอย่างไปมากูเป็นยี่ดีละไอ้จีจีเลยกว่าเอไอ้ก็กองยี่กูไม่แม่กว่าเฮ้ยมองที่สกาเจ้าเจ้าเนี่ยมองทีมีลงเจตัวเลยไม่เจนี่มันลาบยาอะกูดีกองยี่เปียวนี่ละก็เจ้าอยู่รู้อย่างเนี่ยตอนยังสัตว์อะไรแล้วไปก็เจ้าดูอย่างนั้นก็กูเป็นสุดละโหจะเป็นแค่ใครก็สิ่งนี้เป็นยี่เปียปีรอเนี่ยไม่จีเลยอาจารย์เนี่ยไม่จีละมั่วผู้เปียแต่ชาวเรือเนี่ยมันเลยไม่จีละไอ้ที่กูกูเป็นยี่เอาก็พี่ด่านเนี่ยป้าอะไรหาเลยแต่กูชาจุยละมาจุยลูกอ่ะรอเขามีไอ้ที่เนี่ยไอ้เป็นยังวันไม่เท่เนี่ยตัวกูมาจุยได้ลูกกูกูเป็นหมอมาสอดรู้สวยแล้วนะเปียมันน่าจะมาอยากให้ลูกเด็กตัวเองเปลี่ยนได้หลายอย่างละแต่เป็นไอ้ที่กูกูเป็นอาเตย์ก็จะคู่รักกันเลยลูกรอเตย์เอามาชอบผู้เปียตัวกูสาจุยบีอากูยินดีเลยกูยินดีเลยไอ้ลูกนั่นไม่ได้ยังไม่อากูมองถึงก็ที่กูกูเป็นอาเตย์จีกูสาจุยบีรอเจ้าลูกกูยินข่ายไม่รู้เลยเจ้าก็เลยมองถุยไม่อยากกับพี่บ้ามาฮะฮะบาลูมาพี่มาเลยกว่างานอะไรกันจะนั่งงานอะไรสิทำไมลีลูเนี่ยเป้เจ้าดูอยู่หน้ากว่ากูกูเป็นจีกูตัวจ้าเลยเฉียงอ่ะยังสีหน้าแล้วสีผิวท่านยี่เจ้าเจ้าเย่อามีลินเนี่ยหัวตัวไปดูชอบอะไรละกูกูเป็นจีกูเอาอยู่อะไรไม่ได้เรียนรู้เดียวสวยเนาะกูกูเป็นจีก้าอามองนี่มาจะสีเด็กของงูดูท่านนี่เดี๋ยวเจ้าเสียจีบยาคุณรอเลยเจ้าดูการที่ยาก้าสุรมาเจ้าจะด่าบ่เปล่าทีรู้แน่เว้กูกูไม่เอามาต้องเอาตาถ่ายมีดอพายอยู่ลิขิมีท่านยี่กูลิกว่าง่ายเลยเดี๋ยวเจ้ากูเลยตัวคุยมีดอเจ้าดูการตัวกูกูไม่เอาเก่าหนี้ตัวตัวบ่เปล่าอารมณ์เปลี่ยนมีดอมองที่ก้าโอ้กูกูไม่เอาจีไม่เสียจีเจ้าดูแต่เงินจีต้องยาวแน่ดูท่านยี่ตัวพี่ขอบาเลยไม่สุดยิ่งใจเองเส้นลาบิจูรุ่นเนี่ยดูลาตาว่าไอ้ลูกมองถือก็ขอไล่เดี๋ยวมองถือขอไปรอไม่ได้เนี่ยเสียเราทีพามาทุกชาติผู้เปียนายว่าเราจะรอมากู้กูเป็นยี่ก้าเลี้ยมได้เพียงแต่เจ้าห้องเนี่ยเล่าลาเลยเจ้าตัวตรงอย่างเลยกู้กูเป็นยี่ออกมาไทยเนี่ยเนี่ยจะได้ยินเราที่พี่ท่าลาเลยเสียที่มาเจ้าเสียกันที่พี่มีอะไรเปียทายไม่เลยมันตั้งไหนผู้เปียเจ้าเจ้าเนี่ยเป้ไม่สิพยายามมาเป้ต้องเอาตาตะคำเบี้ยวไปเนี่ยจะเอาไม่ได้กูกูเป็นยี่ก็ไม่จริงเนาะกูกูมีวางานเนี่ยฉันเอาจิตไปจ่าละเลยอาบ้าบ้าเนี่ยได้ก่อนยี่มาไม่เข้าใจฉันเอาจีเบ้คนในเบลล่าชีเลยฉันเอาดอกไอ้เหล่าจีนี่มาเนาะกูลงสุดละเบลล่าชีมาสุดละเบี้ยวแต่เราไม่รู้ผู้เปล่าขณะนี้เนาะเราถ้าฉันเอาทัชละเลยพี่เราเซนละเลยเปล่าตัวดูไม่จริงเนาะกูกูเป็นอาเตจียักษ์ก็สังหารเบลล่าชีไปเตจีก็เจ้าดูกงงจีบีรอพนันจะป่อเลยท่าตรงสูบีรอมีจีหลังตรงตัวเลยเปล่าเจ้าดูเลยแล้วมีของนี่ถือปุ๊บตัวใช่เลยแต่ยี่จีเช่าเลยสร้างชาบีก็ลูเดียวเห็นเราไว้สิรอเลยบีรอมาเจ้าดูหลุดไปตั้งมาลูเดียวพี่ตัวเลยเจ้าดูนั่นลาบีรอท่านยี่ดูเต่าเลยเปล่าบีรอแต่ยี่ก็ไม่นุ่งง่ากูถูกดูการลาบีรอท่านยี่ลาได้ด่าทุ่งสันนี่เลยลูกแทนเลยเพราะฉะนั้นไม่นุ่งพ่อเจ้าง่ากูท่านยี่ถูกดูการลาได้ด่าเลยแต่เองก็ไอ้ลูกเปล่าเรามาจะดูแลเจ้าสิทธิ์เปล่าตัวพี่ดีลูกเปล่าจะดูอย่างไรหัวไปกับเต่าอย่างไรก็ดีมือจะมาพอลงมือสิเดเอร่าจะดูนายยังไงเปล่าพี่รอจะดูปีกเล่นนี่ตรงอ่ะช่วงนี้กูเปลี่ยนเสื้อเช่นเปล่ามองที่ก็เปล่าแต่ยังจะเส้นอะไรเดพี่รอมาเอ้ยเรื่องเราไม่เลยผู้กว่าเฮ้ยบาลูเลยเปล่าบาก้ามาเลยกว่าปีกเล่นนี่ก็เมนูประกาศกันในเดพอลงอ่ะกูเรียกกูตั้งตัวบีมาพี่กูทอดตัวอะไรฮะเฮ้ยจุดอ่างวัวตัวเลยไปรู้ลูกบีตีด่าตรงเนี้ยฮะตีด่าบ่กว่าไอ้นี่ก็งานเล่นเมนูจอบประกาศในไรจีด่าฮะจุดบูบีอ่างวัวตัวยาเปลี่ยนมีเปล่าพารู้ไรจีด่าตรงเนี้ยจะเล่นตีจีน่ารอไม่ไรเดแต่เฮ้ยก็งานก็รู้บ่ตรงอ่ะพอลงตัวมาเลยกว่าพอลงกันเองเนี่ยนั่นลงช่วยยาบีตีตัวหากว่าอะกูตีเย่บ่ยาวนี่ตาออกมาวาดนาปาร์เลยอะกูเมนูเนี่ยมาเตะเด็ดตองยาวกันลูกเด็กอ่ะตุลุยวันที่ก้าตีเย่ง่าพองกูยินดีต้อนรับหากว่า
ဲ့ဒါကြောင့်ပြီးခဲ့တဲ့နှစ်ကမင်းတို့ကန်လိုက်တဲ့ဘောလုံးကိုကိုယ်တည်းမဝင်အောင်အဲ့ကောင်ကပုတ်ထုတ်လိုက်တာဟမ်ဒါကြောင့်မြတ်ဘောလုံးကကိုယ်တည်းတန်းသွားပြီးမှဘေးကိုထွက်သွားတာဒီလိုနဲ့ပဲသူတို့လည်းကိုကိုပင်တရဲနဲ့မိတ်ဆွေဖွဲ့ပြီးတော့ဘောလုံးဘွဲအတွက်အကူအညီတောင်းခဲ့တယ်ကိုကိုပင်တရဲကလည်းကိုညီမဲလို့ပြောတယ်ဒါပေမဲ့သူ့ကိုထိုင်းရင်လည်းကြောက်ကြတော့ကျွေးရမယ်ဒီလိုနဲ့ပဲဘောလုံးပြန်ဝင်ကနေလာပြီသူတို့လည်းအပြင်းထန်လေ့ကျင့်နေကြတာပေါ့ဗျာဒီနေ့တော့သူတို့ကန်ရမယ်ဘောလုံးကွင်းထဲမှာလူတွေပြည့်ချနေပြီဗျသူတို့အဖွဲသွားတယ်လေတက်ကြနေပြီပေါ့ဗျာမောင်ထူးကတော့ကိုကိုဖင်ကတရဲကိုသွားခေါ်နေလို့ခဏနေမှရောက်လာတယ်ဒီလိုနဲ့ပဲဘောလုံးပြန်ဝင်ကစပြီသူတို့ဘက်ကလည်းလူပေးကစားတယ်သူတို့ဘက်ကလည်းမခိတ်ဘူးဗျဒါပေမဲ့လည်းတစ်ဖက်မှကိုမရသေးဘူးဒီလိုနဲ့ပဲဒုရယာပိုင်းကိုရောက်လာပြီကျုပ်ကမောင်ထွေးကိုဖော်ပေးပြီးတော့ညာဘက်ထောက်ကိုပြေးတက်သွားတယ်မောင်ထွေးကကျုပ်ကိုဘောလုံးပြန်ပေးတယ်ကျုပ်ကညာဘက်ထောက်ကနေဟိုးဘက်ကိုရှိကိုဖြတ်တင်ပေးလိုက်တယ်အဲ့ဒါကိုမောင်ထွေးကခေါင်းနဲ့တိုက်ပြီးတော့ကိုပေါက်တွေကိုထည့်လိုက်တာဟာဟာကြည့်နေတဲ့လူတွေမျက်လုံးကမောင်ထိန်တိုက်လိုက်တဲ့ခေါင်းတိုက်ဖို့စီကိုအားလုံးပြန်လူကြည့်နေကြတယ်ခေါင်းတိုက်ဖို့လုံးကတောင်ချောင်ရွာကိုသမားရဲ့ညာဘက်လက်အောက်ကနေအသာလေးထွက်ပြီးတော့ဂူးစီပေါ်အရောက်ဖုတ်ဆိုပြီးတော့စီပေါ်တက်တက်ကျသွားပြီးအရှိကိုပြန်လှည့်ထွက်လာတယ်ဟာဟင်အကုန်လုံးအံ့ဩတော့ရတယ်ဗျမအံ့ဩလို့လည်းနေမလားဂူးသမားကိုကြော်ပြီးတော့ဂူးစီပေါ်ရောက်တော့မှတယောက်ကကာလိုက်တယ်ဖြစ်ပြီးတော့ဖုတ်ဆိုပြီးပြန်ပြုတ်ကျလာတယ်ပြီးတော့လိမ့်ထွက်လာတာကိုဗျဒါပေမဲ့လည်းဒီလိုဘာလို့ဖြစ်လဲဆိုတာကျွတ်တို့တုံးချောင်ပဲသိတာလေဒီလိုနဲ့ကိုမရတော့ဘူးစက္ကန့်တော့ဒုတိယပိုင်းပြီးကန်နေမိနစ်80လောက်မှာဟိုဘက်ကအတင်းကဆွဲလာတာကျွတ်တို့ဂိုးစီထိတ်ကနေအဝေးကန်ကျင်နဲ့ကန်လိုက်တာကျွတ်တို့ဂိုးသမားဘောကနေကြော်ပြီးတော့ဂိုးဘားထိုင်အောက်ကနေဂိုးထဲကိုဝင်ဖို့နည်းနည်းလိုမှာပဲအောက်ကနေတယောက်ကကိုဘားတန်းကိုကြော်ပြီးတော့ဂိုးလုံးမှာဖြတ်သွားတယ်။အဲ့ဒီလိုနဲ့ကျုပ်တို့နှစ်သိန်းတည်ရဖြစ်သွားခဲ့တယ်။တည်ရဖြစ်တော့စီမင်းစည်းကမ်းအရနောက်တစ်ခါပြန်ကန်ရမယ်။ဒီလိုနဲ့ပဲဘလုံးမွဲပြီးလို့နောက်နေကြတော့ထုံးစံတိုင်းပြ။ကျုပ်တို့သုံးယောက်ကိုကိုပင်ကြီးအောက်ကိုသွားပြီးတော့ထင်းရင်နဲ့ကြွကြော်ဝင်ပြီးကိုကိုပင်အတရဲနဲ့တူထင်းရင်တောက်ကြရင်ဟိုနေကဘလုံးမွဲကိစ္စကိုမေးပြတယ်။ဟာဟိုဘက်ကကောင်ကမလွယ်ဘူးကွာ။ဂိုးရှိမှာကိုသူ့ကိုကြီးနဲ့ပိတ်ထားတာ။အဲ့ဒါကြောင့်ပဲမင်းတို့ကန်တဲ့ဘောလုံးတွေကကိုဘောဘောမှာပဲပြုတ်ပြုတ်ကျနေတာကွာ။ငါကလည်းမင်းတို့ကိုရှိမှစောင့်နေရတာဆိုတော့ဟိုဘက်ကိုဝင်အောင်မလုပ်နိုင်ဘူး။ဒီလိုလုပ်နေတော့ဘယ်ဘက်မှနိုင်မှာမဟုတ်ဘူးကွာ။ကိုကိုပင်တရဲကအဲ့လိုပြောတော့ကျွတ်တို့တောင်မှစိတ်တက်ကြသွားတယ်။ဒါပေမဲ့စိတ်မပူနဲ့ကွာ။ငါမှနေလန့်ရှိတယ်။ကိုကိုပင်တရဲကဆက်ပြောတော့စိတ်တက်တက်ရပြီတော့ဟင်ပြောပြပါအောင်ဗျ။ဘလုံးနီလန်းလေအေးအဲ့ဒီနီလန်းကမင်းတို့နဲ့မဆိုင်ဘူးငါ့ဘာသာလုပ်ရမှာအဲ့လိုပြောပြီးတော့ကိုကိုပင်တရဲကြီးကညကြရင်ဘာသာကြကြထွက်မကြည့်ကြနဲ့ငါဟိုဘက်ကကောင်းနဲ့စိတ်ရင်းရှင်းစရာရှိတယ်အဲ့လိုပြောပြီးတော့ကြောက်သွားတယ်ကျတို့လည်းစိတ်ထဲမှာမှတ်ပြီးတော့အိမ်ကိုစောစောပြန်လာခဲ့ကြတယ်စောစောဆိုပေမဲ့လည်းအချိန်ကည7နာရီလောက်ရှိနေပြီဗျပြန်လာပြီးတော့ရင်တထဲနဲ့ပဲညကြရင်ဘာဖြစ်မလဲဆိုပြီးတော့စောင့်နေကြတာညကလည်းနှက်လာပြီဒီလိုနဲ့မနက်9:00လောက်မှာပဲတတုံတုံနဲ့ဟုံးဟုံးဆိုပြီးတော့မြေတွေပါတက်တက်နဲ့တုံလာတယ်ပြီးတော့ကျွတ်တို့ရွာနဲ့တောင်ချောင်ရွာကနေလေခွင်းတွေကအတန်တကြီးတွေအော်ပြီးတော့နဘာလုံးနေကြတာဟာဗျာတရေအော်တာကျုပ်တက်တက်နဲ့တကူဒီတစ်ခါပဲကြောက်ဘူးတာဗျကြောက်စရာကြီးမြေကြီးတွေကလည်းတဲ့တဲ့နဲ့ကိုတုံးနေတာဝုံဝုံဆိုပြီးတော့ပြပြကြနေတဲ့အတန်တွေပြင်ကြောက်မဆရာကောင်းအောင်ပဲကြုံဝါတန်ကြီးကြနေရတယ်တဖြည်းဖြည်းနဲ့ပဲမနဲ့အာယုံတက်လာပြီလင်းချက်တွေကလည်းတုံးလာပြီဒီလိုနဲ့အရှိကရောင်နေတော့တန်းလာပြီရွာတွေကလူတွေကတယောက်မှမအိပ်ပဲနဲ့ကိုအချင်းတွေကိုစောင့်ကြည့်နေကြတာခဏနေတော့အားဆိုတဲ့အတန်နဲ့ကြီးအော်ပြီးတော့ဒုံဒုံနဲ့ခြေတန်ကြီးကြားရပြီတောင်ချောင်ရွာဘက်ကိုပတ်ပြီးသွားတာကြားလိုက်ရတယ်ဒီလိုနဲ့မနက်ရှင်းနိုင်လောက်ကြတော့တကြီးနဲ့ရွာကလူတွေကကျုပ်ကညကကြားရတဲ့လေခွင်းစီကိုတွားကြည့်တော့မြင်လိုက်ရတဲ့မြင်ကညောင်းအံ့ဩကုန်ကြတယ်သူတို့ရွာနဲ့တောင်ဆောင်ရွာကြလေခွက်ထဲမှာကျွေးတဲ့ကောင်အေးလို့ရတဲ့ကျင်းချာကြီးဖြစ်နေတာသူတို့ဆိုတာဗျာအံ့ဩလို့ကိုမဆုံးဘူး
အဲ့လိုဖြစ်ပြီးတော့ညနေဆောင်တော့ကိုကိုပင်ကြီးအောက်ကိုရောက်တော့တရေကြီးကိုခေါ်ပြီးတော့ထိုင်ရင်တောက်ကြတယ်ကိုကိုပင်တရေကြီးဆင်းလာပြီးတော့ထိုင်ရင်လည်းလာတော့တယ်ခြေထောက်ကလည်းထောင်းနေထောင်းနေတယ်ဗျပြီးတော့တို့တို့ကိုညကအတန်ကြားကြလာအင်းကြားတယ်ဗျအေးအဲ့ဒါဟိုဘက်ရကကောင်းနဲ့ငါနဲ့ညကသူ့နဲ့ငါနဲ့ပိုင်နေကြမှာစင်ခေါ်ပြီးထိုးတာအခုအဲ့ဒီကောင်ကြောက်ပြီးပြေးပြီငါလည်းခြေထောက်တော့နည်းနာသွားတယ်ကွာကိုကိုပင်တရေကြီးစကားကြတော့ကျုပ်တို့အံ့ဩသွားတယ်။ဟင်ဒါဆိုရင်ဟိုဘွင့်ရကကောင်ကြီးကထွက်ပြေးသွားတာပေါ့။ကျုပ်ကလည်းမေးတာဗျာသိချင်တာကို။တရေကြီးကအေးလေကွာ။ငါလက်သေးတလုံးနဲ့ခြေကန်ချင်းထိတာ။ပြေးကောကွာ။နောက်ပြီးတော့မင်းတို့ကိုမနှောက်ယှက်ရတော့ဘူး။ပြီးတော့ငါလည်းနေရာပြောင်းရတော့မယ်ကွာ။အဲ့တော့မင်းတို့ကန်ရမယ်ဘောလုံးဘက်ကတရားမျှတာသွားပြီ။မင်းတို့နိုင်သွားရင်ငါ့ကိုလည်းမမေးချနိုင်အောင်တော့။အဲ့လိုပြောပြီးတော့ထိုင်ရီကိုတကြိုက်တယ်မော်ပြီးပျောက်သွားတယ်။ဒီလိုနဲ့ပဲတခါထက်ကန်တဲ့ဘောလုံးပွဲမှာကျုပ်တို့အသင်းကတောင်ချောင်အသင်းကိုနှစ်ကိုးတကိုးနဲ့နိုင်ခဲ့တယ်။ကျုပ်တို့လည်းပျော်ပြီးတော့ရွာမှာအကျွေးမိုးတွေနဲ့အလှလှုပ်ကြတာ။ကိုကိုပင်တရေကြီးတွတ်ဆုပ်ပြီးတော့ဖုန်းကြီးကြောင့်မှာအလှလှုပ်ပေးလိုက်တော့တယ်။အခုလောက်ဆိုရင်တော့ကိုကိုပင်တရေကြီးကကောင်းရမွေရဘွားကိုရောက်သွားတော့ပါပြီဗျာ။ဒီမှာနေမယ်ကျွန်တော်တင်ဆက်ပေးခဲ့တဲ့တဲ့နှစ်ကောင်နဗန်းဘွဲဆိုတဲ့ဇာတ်တမ်းလေးဒီမာရင်ပြီးဆုံးပါပြီခင်ဗျာ။နားထောင်သူမိတ်ဆွေများလည်းကိုစိတ်နှစ်ဖြာကျမ်းမာချမ်းသာတော်မူကြပါစေခင်ဗျာ။